ໄປພີ່ນ້ອງ ໄປສ່ອງເບິ່ງຮົ້ວເບິ່ງສວນ ເບິ່ງແດ່ ງົວບູຈົນໝຸ່ນເບິດແລ້ວ ງົວບູຈົນໝຸ່ນເບິດແລ້ວຈ້າ. ນັ້ນແຫຼະ ແລ່ນອອກໄປຫາພໍ່ຢູ່ບ້ານເທິງເດີ. ເບຍລາວ ໂອ້ຍ ມັນເປັນອະໄລອັນນີ້? ມາລູກກະຕານ ງົວໝຸ່ນ ງົວໝຸ່ນພີ່ນ້ອງ ງົວໝຸ່ນ ໂອ້ຍ. ຕາຍ ພໍດີແລ້ວນີ້ ຊິບອກໃຫ້ເພິ່ນເບິ່ງຄລິບເລີຍ ເຈົ້າຂອງເຮືອນເພິ່ນ ໃຜບອກເພິ່ນໜີປະ ບໍ່ເອົາແດ່ບໍ່ ຜັກອີເລີດນີ້ ເອົາແດ່ເດີ ຜັກອີເລີດ ຫຼືວ່າຜັກນາງເລີດ ໂອ້ຍ ບວບ ບວບ ເອົາໃຫ້ຂ້ອຍແດ່ເດີພໍ່ບອຍ ສາມໜ່ວຍພຸ້ນເດ້ນີ້ນະ ນະຜູ້ ບວບຈົບບວບງາມແທ້ໆ ອຸ້ຍ ຫຼາຍໜ່ວຍອີ່ຫຼີພີ່ເຖົ້າ ປ້າ ບວບ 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 ດຽວຈະໃຫ້ພໍ່ບອຍຂຶ້ນເອົາໃນຕົ້ນກະຖິນນີ້. ຂຶ້ນໄດ້ຕົ້ນກະຖິນ ຂຶ້ນໄດ້ແຕ່ຕົ້ນຂາມ. ເອີຍ ເລະຕຸ້ມເປະນີ້ແຫຼະ ເຈົ້າຂອງບໍ່ຢູ່ ມັນກໍເປັນແນວນີ້ແຫຼະເນາະພີ່ນ້ອງ. ນີ້ ພໍ່ບົວຊິເດັດເອົາ ຫ່ຽວເບິດແຫຼະ ຄົນບໍ່ຢູ່ແຫຼະ. ດຽວຊິໂທບອກເທີກ່ອນມື້ແລງ ເບິດແລ້ວເດີ ນຳເຮືອນນຳຊານນະ ຢາກມາລະຫິມມາເດີ. ເທີກະຢູ່ ເທີກະເບື່ອກະເຊັງເນາະ ເພື່ອນຊວນໄປທຳງານຫາເງິນ ຫ້ວຍ ເທີກະເປີດອາລາດແລ້ວພີ່ນ້ອງເອີຍ. ລູກກະຝາກໃຫ້ໃຊ້ຢູ່ດອກ ຫາກຢາກໄປຫາເອງ ເທີວ່າກະແມ່ນຢູ່ ຍັງພໍຫາໄດ້ຢູ່ ເພິ່ນວ່າ ເພື່ອນປ້າບົວເພິ່ນວ່າ. ໂອ້ຍ ງົວຢຽບງົວຍ່ຳຂອງເທີເບິດ ພີ່ນ້ອງເອີຍ. ນີ້ແຫຼະຄົນບໍ່ຢູ່. ໂອ້ຍ ໂອ້ຍ ພີ່ນ້ອງເອີຍ ເບິ່ງ ມັນຊິເປັນຄ່ອນຂ້າງແຈ້ງວືດໆນະ ຈັກໜ່ອຍ ເພາະວ່າຂໍອະນຸຍາດເອົາກ່ອນ. ມັນວືດວາດວືດວາດເນາະ. ແກ່ນກະບໍ່ ໃບມະກູດງາມ ເອົາໂລດ. ສະບາຍດີພີ່ນ້ອງ ນີ້ນ້ຳລາຍແທ້ໆນີ້ ເອົາໃບມະກູດ ຢູ່ເຮືອນເພື່ອນສາວ. ໂອ້ຍ ນີ້ເຮີ້ຍ ເອົາໃບອັນນີ້ງາມໆ ນີ້ ນີ້ ໃບມະກູດເພິ່ນງາມ ງາມພີ່ນ້ອງ ເອົາແໜງງາມໆ ມັນນະ. ໃບເຫຼື້ອມໆນີ້ບໍ່? ໃບແກ່ບໍ່ ເອົາບໍ່? ບໍ່ ມັນອັນເນົ່າໄວ້ບໍ່ ຫຼືແນວໃດ? ມາ ເຮົາບອກຂໍອະນຸຍາດເດັດຜັກກ່ອນພີ່ນ້ອງ ມັນແຈ້ງວືດໆ ຖືມືດຽວ. ໂອ້ ພີ່ນ້ອງ ເອົາທັງຜັກນາງເລີດ ເອົາທັງອັນໃບມະກູດ ແຕກແລ້ວເດ້ເຮີ້ຍ ຕົກລົງມານະແຕກແລ້ວ. ເດ້ລະວັງ ຜູ້ໃດເຮັດຊະ ບໍ່ແມ່ນບໍ ຂຽວໆນະ? ກະດູນແຫຼະ ມັນຫ່ຽວ ເຂົາເຈົ້າຕ້ອຍເອົາ. ລຸງພອນເຫັນບວບງາມ ລຸງພອນກໍເອົາບວບພ້ອມອີກເນາະ. ທີ່ໄດ້ເພິ່ນງາໄປ ຢູ່ທາງນອກພີ້ ວ່າແລ້ວລຸງພອນເອົາ ກັບປ້າບົວນີ້ແລ້ວສັ່ງໃຫ້ເອົາເນາະ. ເດ້ນະ ງາມເຮີ້ຍ ກຳລັງເປັນໝາກອ່ອນຫຼາຍໆ ບວບເທີພີ່ນ້ອງ ແຕ່ວ່າງົວຫັ້ນຕິມາເຮັດໄປເລີຍເນາະ. ໄປ ອອກໄປແລ້ວຫາໄມ້ມັດຂວາງໄວ້ດູ. ໂອ້ຍ ໝຸ່ນເບິດ ຫົວຜູ້ຍິງຫັ້ນເນາະ ຜູ້ຍິງເຮັດເບິດ. ຮະ? ເດ້ ທາງນີ້ບໍ່ ຈັກມັນມາແຕ່ທາງໃດ. ໂອ້ຍ ເຮືອນບໍ່ມີຄົນຢູ່ ແລ້ວເປັນເກ້ງເວງກາງວາງເນາະ ພີ່ນ້ອງເນາະ ເປັນວ່າງໆເວີງໆ. ມື້ນັ້ນຕົ້ນໝາກພິກເທີກໍເຫຼືອແຕ່ຕົ້ນ ໝາກພິກງາມໆນີ້ ເບິ່ງ ສັງເກດເບິ່ງນີ້ ຜັກງົວກິນເຫຼືອແຕ່ຕົ້ນ. ເຮັດຈັງ ເອົາໃບຕອງພີ່ນ້ອງ ກ່ອນຊິໄປກໍໃຫ້ລຸງພອນສ້ອມຮົ້ວໃຫ້ເທີກ່ອນ ຈັກມັນຊິຢູ່ໃຫ້ຈັກບໍ່ແລ້ວເນາະ. ມັນຢຽບລົງໂລດເບິ່ງນະ ງົວນະ. ເອີຍ ເອີຍ ເພື່ອນເອີຍ ເບິ່ງແດ່ ເບິ່ງແດ່ ຮົ້ວນະໝຸ່ນອຸຍໆແລ້ວນີ້. ຈະເອົາອີ່ຫຍັງເຮັດເນາະ ບໍ່ຢ້ານດອກ ຊ່ຳນີ້ນະເຖົ້າເອີຍ. ໂອ້ ອ້ອຍກໍໝຸ່ນເບິດພີ່ນ້ອງ ກ້ວຍອ້ອຍບໍ່ໄດ້ຫຍັງ. ງົວ ງົວຫ່ຽວ ຍາມນີ້ຍາມງົວ ແຖວບ້ານປ້າບົວເຂົາເຈົ້າປ່ອຍໄດ໋ ເຄື່ອງປູກຂອງຝັງຜູ້ໃດນີ້ຮັກສາເອົາເອງໂລດໄດ໋. ໃຜຮັກສາໄດ້ກໍໄດ້ ໃຜຮັກສາບໍ່ໄດ້ກໍແລ້ວໄປ ເສຍຫາຍໄປພີ່ນ້ອງເອີຍ ມັນເປັນກັນທົ່ວທີບ ເວົ້າໃຫ້ໃຜກໍບໍ່ໄດ້. ປ້າ ເບິ່ງແດ່ປ່າອ້ອຍເທີ ປ່າອ້ອຍ ປ່າຂ່າ ງົວຢຽບງົວຍຳ. ລຸງພອນ ງົວຍຳແລ້ວຍັງບໍ່ແລ້ວ ລຸງພອນມາຍຳຕໍ່ອີກບາດນີ້. ລຸງພອນລາວຊິຕັດເອົາອ້ອຍ ຕັດແບກອອກໄປໃຫ້ບັກຫຳແດ່ລຳໜຶ່ງ. ງົວເຫັດນີ້ ໂຕງົວເຫັດນີ້ ໝຸ່ນເບິດເລີຍນະ. ເບິ່ງ ສັງເກດເບິ່ງກ້ວຍກ່ອນ ມັນມີບໍ່ ມັນໄດ້ບໍ່? ນີ້ ໂຕນີ້ມັນເລີ່ມແກ່ແລ້ວນີ້ເຮີ້ຍ ນີ້ ແຕ່ວ່າປີເຂົາເຈົ້າມາຫັກໄປເບິດແລ້ວ. ເທີວ່າມີປີຢູ່ ໄປເຮັດໝ້ຽງເຂົ້າປຸ້ນ ເທີວ່າ ລຽບຮ້ອຍແລ້ວພີ່ນ້ອງ. ເຈົ້າຂອງບໍ່ຢູ່ ເຂົາເຈົ້າກໍເຂົ້າມາເອົາແລ້ວແຫຼະເນາະ. ເຂົາເຈົ້າກໍຮູ້ຄືກັນວ່າເຈົ້າຂອງບໍ່ຢູ່. ຊິພໍໄດ້ຢູ່ບໍ່ລະ ໃບກ້ວຍນີ້ກໍໄດ້ ໄດ້ຢູ່ດອກ ເລືອກເອົາ. ໄຄກວ່າຂອງປ້າບົວຢູ່ ຂອງປ້າບົວແຮງສອຍຄັກ ນີ້ ຄ່ອຍເລືອກເອົາ. ແຊບບໍ່ເຖົ້າ ຫວານບໍ່ເຖົ້າ? ຫວານດີບໍ່? ອ້ອຍທຳມະຊາດ. ມາ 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 ຕັດໃບຕອງ ຕັດໃບຕອງ. ໃຊ້ໃບຕອງ ພີ່ ນີ້ເດ້ ໃນໝູ່ນີ້ເດ້ ຄ່ອຍເອົາ ຄ່ອຍຊອຍເອົາ ຄ່ອຍຊອຍເອົາເນາະ ພໍໄດ້ໄປຫໍ່ຂະໜົມ. ນ້ອຍກໍເອົາບໍ່? ມັນນ້ອຍໂພດວ່າເດີ ຕົວນັ້ນແຫຼະນະ. ນະ ກໍຫາເອົາໂຕແບບອັນລະເລັກລະນ້ອຍຫັ້ນແຫຼະນີ້ນະ. ມັນລົມເຮີ້ຍເນາະ ມັນຊິງາມຢູ່ ຄືໜ້າຝົນມັນກໍເປັນໄປບໍ່ໄດ້ແລ້ວ. ຢ່າຢຽບເດີ. ຫໍ່ຂະໜົມເຮົາກໍບໍ່ໄດ້ຫໍ່ໝໍ້ໃຫຍ່ດອກ. ອັນ ໃບກ້ວຍນີ້ຍັງເຮັດບໍ່ໄດ້ບໍ່? ຈັກເດ້ ບໍ່ເຄີຍ ບໍ່ຮູ້. ກໍຊິໄດ້ຕິ ມັນຊິເປັນຫຍັງ ວ່າແຕ່ມັນເປັນໃບກ້ວຍເນາະພີ່ນ້ອງ. ໂອ້ຍ ມັນຊິເປັນທ່າຢູ່ບໍ່ ມື້ອື່ນມັນຈະໄດ້ລິ້ວລົງໄປນາຍຸງພຸ້ນແລ້ວ ຄັນນັ້ນນີ້. ມາຮືພຸ້ນແຫຼະເນາະ ບໍ່ແມ່ນແລ້ວ. ໃຫ້ລຸງພອນລາວຫາເລືອກເອົາກ່ອນ. ໄດ້ເປັນທີ່ລຽບຮ້ອຍ ໃບຕອງພີ່ນ້ອງ. ລຸງພອນກຳລັງຕັດແຕ່ງເອົາ ເອົາທີ່ໃບເພິ່ນບໍ່ຮົ່ວບໍ່ຂາດເນາະ. ໄດ້ສ່ຳໃດກໍຫໍ່ສ່ຳນັ້ນແຫຼະ ຂະໜົມກໍໄດ້ພີ່ນ້ອງເອີຍ. ໜ້ານີ້ມັນໜ້າໃບຕອງອຶດ ໃບຕອງຫາຍາກ ເພາະວ່າລົມເດ້ ເພິ່ນກໍສີກຂາດໄປເບິດເນາະ. ດູນະເພື່ອນ ເພື່ອນເອີຍ ຂ້ອຍມາລັກໃບຕອງເຈົ້າເດີ. ແມ່ງົວນະເອີຍ ປ້ອນຫົວເຂົ້າມາອີກແລ້ວ. ງົວເຂົ້າມາຍ່ຳຫົວເທີພີ່ນ້ອງເອີຍ ຊິເຮັດຈັ່ງໃດລະບາດນີ້ ມັນເຂົ້າທຸກທິດທຸກທາງເລີຍ. ຊິມາສ້ອມມາແປງໃຫ້ເທີຈັ່ງໃດລະ? ບອກໄປໃຫຍ່ຫັ້ນແຫຼະ ມາແປງ. ເຈົ້າບໍ່ຢູ່ມາເບິ່ງໃຫ້ເດີ. ເຈົ້າຫັ້ນແຫຼະບອກ ເຈົ້າຜູ້ຮູ້ຈັກລາວ. ຊິໄດ້ໄປເຮັດທາງຊ່ອຍບ້ານຄຶມນີ້ ຈັກມື້ຈັກໃດ ເພິ່ນວ່ານະ ເຂົາໃຫ້ໄປຊ່ອຍ ເຂົາຄົນເຂົາບໍ່ຫຼາຍ. ກໍໃຊ້ນຳກັນເນາະ ກໍແມ່ນຫັ້ນແຫຼະ ບໍ່ໄດ້ເຮັດຫຍັງ ກໍໄປຊ່ອຍເຂົາ ກໍຖືກຕ້ອງແຫຼະ. ມັນວິດບຸນບ້ານກ່ອນ. ມາແລ້ວກໍໃຊ້ປະໂຫຍດນຳກັນເນາະພີ່ນ້ອງ. ລຸງພອນລາວວ່າຊິໄດ້ໄປເຮັດຖະໜົນຊ່ອຍ ອັນຖະໜົນຄອນກຣີດຊ່ອຍບ້ານເຈຊີ ເພາະວ່າບ້ານປ້າບົວລຸງພອນບໍ່ໄດ້ເຮັດເດ້. ກໍແມ່ນແຫຼະເນາະ ໃຊ້ທາງທ່ຽວນຳກັນຢູ່ ໃຊ້ປະໂຫຍດຮ່ວມກັນ ກໍໄປຊ່ອຍກັນ ກໍບໍ່ຜິດແປກຫຍັງດອກ. ເບຍລາວ ເບຍ ລູກເພື່ອນສາວ ມານີ້ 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 ໃຫ້ຖາມແດ່. ມາແຕ່ໃສລູກ? ຊອຍໄປຍາຍພອນ ຄືເຮືອນເພື່ອນສາວປ້າບົວເດີພີ່ນ້ອງ. ເພື່ອນສາວທີ່ປ້າບົວອອກໄປກິນເຂົ້າກິນນ້ຳ ໄປຮ່ວມແລງຮ່ວມງາຍຢູ່ປະຈຳຫັ້ນແຫຼະ ທີ່ພີ່ນ້ອງເຄີຍເຫັນເພິ່ນຫັ້ນລະ. ເພິ່ນບໍ່ຢູ່ຈ້ະ. ໃຫ້ລຸງພອນລາວຊອຍເອົາໄປ. ຂາດເທົ່າໃດແຮງມີດຖືບໍ່ເຖົ້າ. ກ້ວຍກໍບໍ່ໄດ້ແກ່ປານໃດພີ່ນ້ອງມື້ນີ້ ແຕ່ວ່າງົວເຮັດຕົ້ນເພິ່ນຫັກນີ້ ລຸງພອນກໍເລີຍເອົາຊະເລີຍ. ມາແລ້ວກໍບໍ່ໄດ້ເອົາແຕ່ໃບຕອງ ເອົາທັງກ້ວຍ ທັງອ້ອຍ ທັງອັນໃບມະກູດ. ຊິເອົາເຮືອນເທີ ເທີບໍ່ຢູ່ເຮືອນ ເທີບໍ່ຢາກຢູ່ເຮືອນ ເຮືອນເທີໄປ ມາເທີບໍ່ເຫັນເຮືອນເທີ. ໂອ້ຍ ເທີກໍເນາະ ເທີເມື່ອຍຢູ່ແຫຼະ. ເຮີ້ຍ ສ່ຽວຈະເອົາເຮືອນໂຕອອກໄປແລ້ວບັດນີ້ ໄປໃຫ້ມັນຊ່ວງຈັກໜ້ອຍກໍຈັ່ງກັບມາ. ໄປ 2 ເດືອນ ເທີກໍບໍ່ໄປເຫິງດອກ ເທີບອກປ້າບົວແລ້ວ. ຕຽມໃບຕອງຫໍ່ຂະໜົມມົກ ຫໍ່ຂະໜົມເຂົ້າກ່ຳພີ່ນ້ອງ. ເຂົ້າກ່ຳປ້າບົວຊື້ມາໄວ້ຮຽບຮ້ອຍ ແຕ່ຫາໃບຕອງນີ້ລະຍາກຈ້ະ. ຊິມາຫໍ່ ຍາກຊະເຫຼືອເກີນ. ເພິ່ນກໍຫໍ່ສອງຄົນກັບລຸງພອນນີ້ລະ ຜູ້ໃດຊິມາຫໍ່ຊ່ອຍ ຫໍ່ເປັນເດີ. FC ຜູ້ໃດຫໍ່ເປັນນະພີ່ນ້ອງ ມາຫໍ່ຊ່ອຍລຸງພອນໜ່ອຍເດີ. ພອນເຮັດບໍ່ໄດ້ເປັນເດ້. ເປັນແຕ່ແກະໃບຕອງນະ ເປັນແຕ່ຕອນແກະກິນບໍ? ຕອນຫໍ່ນະບໍ່ເປັນ ລຸງພອນວ່າ. ຍອມ ເປັນແຕ່ບາງຢ່າງ. ໂອ້ຍ ໄປທາງໜ້າແລ້ວ ຄ່ອຍເຖົ້າ ຄ່ອຍ. ມາພີ່ນ້ອງ ປ້າບົວຊິໄປອັນນະ ໄປຈີບເອົາ ໄປຈີບໄປຫໍ່ເອົາຈ້ະ. ມາພີ່ນ້ອງ ຊ່ອຍລຸງພອນກ່ອນ ເຮັດໄວໆ ເອົາຢູ່ຫັ້ນລະ. ເຮັດໄວໆ ເມືອກໍຊິເມືອຕາກອີກໄດ໋ນີ້ນະ. ລົມ. ລົມເອີຍ ລົມ ລົມໜາວພັດຮວງເຂົ້າ ບໍ່ແມ່ນລົມພັດຮວງເຂົ້າ ລົມເປົ່າໃບຕອງປ້າບົວ ນີ້ໄດ້ເອົາບໍ່? ເອົາ ມັນແຫ້ງອຶດເນາະ ພໍໄດ້ຫໍ່ກະປອກກະແປັກກັນດີເດ້. ຫໍ່ຕຸມຸຕິມິຫັ້ນແຫຼະເນາະພີ່ນ້ອງ. ຢູ່ລະ ຢູ່ລະ. ເອີຍ ຂອງໃຜ? ຂອງຂ້ອຍບໍ່? ຂອງຂ້ອຍ. ແມ່ນວ່າບັກຄຳໂທຕາມ. ຍັງບາດ ໂລ ແປັບໜຶ່ງ ກຳລັງ ເຮັດຫຍັງ? ຈັກໜ້ອຍ ກຳລັງ ກຳລັງ ກຳລັງຫໍ່ໃບຕອງແປັບໜຶ່ງ. ເກັບໃບຕອງກໍອອກໄປແລ້ວນີ້. ນ້ອງບີໂທຕາມແລ້ວພີ່ນ້ອງ ລູກຄ້າກ໋ວຍຕຽວມາ ມາກິນເຂົ້າຢູ່ແລ້ວ. ນ້ອງບີໂທຕາມແລ້ວ ເລັ່ງໆໆໆ ເຂົ້າ ຮຸບແລ່ນ ຮຸບແລ່ນ. ນ້ອງບິກບໍ່ຄືນ້ອງບອຍເດ້ ເພິ່ນບໍ່ເຄີຍເຮັດ ແລ້ວເພິ່ນບໍ່ເຮັດ. ນ້ອງບອຍຍັງເພິ່ນເຄີຍເຮັດ ແລ້ວເພິ່ນເຮັດເອງໂລດ. ຈະແມ່ນປິວເນາະ. ມ້ວນເອົາກ່ອນ ມ້ວນເອົາໄປນຳເພິ່ນປິວ. ມັນຄືມີປູຈີຊັ້ນ. ຊິບໍ່ໄດ້ບໍ່ ຈັກ 40-50 ຫໍ່ເນາະພີ່ນ້ອງ ພໍໄດ້ຕ້ອນພີ່ຕ້ອນນ້ອງ ພໍໄດ້ແກະກິນກັນເຫຼັ້ນໆ. ຮຽບຮ້ອຍບາດ. ມ້ວນໆໆໆ. ຕອນແລກວ່າຊິຄ່ອຍເຮັດ ລະພ້າວລະໄດ໋ບາດນີ້ ພ້າວລະບໍ່ຄ່ອຍລະໄດ໋ບາດນີ້. ຢາກໃຫ້ລູກຂ້າລໍດົນລະໄດ໋ບາດນີ້ ຂ້າບຶ້ມໆຫັ້ນແຫຼະບາດນີ້. ເຮັດແຮງກໍບໍ່ໄດ້ເດີ້ ເພິ່ນຊິແຕກ ເພິ່ນຍັງບໍ່ທັນໄດ້ອ່ອນ ເພິ່ນຍັງນັ້ນຢູ່. ລາພາຈາກລະຈ້າພີ່ນ້ອງ ພົບກັບບົວລຸງພອນຄລິບໜ້າຈ້າ. ສຳລັບການມາເຂົ້າລັກໃບຕອງເຮືອນເພື່ອນສາວ ໄວ້ຊ່ຳນີ້ລະຈ້າ. ໄປແລ້ວຈ້າ ໄປແລ້ວ ສະບາຍດີ. ສະບາຍດີພີ່ນ້ອງ. ເອົານີ້ໃສ່ກັນ ເອົາຈັບ ຂີ່ເວິ້ງໆ ຂີ່ເວິ້ງໆ ພີ່ນ້ອງ ລົມ.